ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ ܣܕܪܐ ܬܫܥܝܐ، ܡܠܘܐܐ ܝܘܠܦܢܐ ܠܟܠ، ܕܪܫܐ ܫܬܝܬܝܐ. ܗܕܝܐ ܒܬ ܫܩܠܚ ܠܗ ܣܗܡܐ ܬܪܝܢܐ. ܒܬ ܚܙܚ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ. ܡܕܟܪ ܐܪܒܥܐ ܫܬܬ̈ܐ ܠܓܠܕܐ. ܫܡܗ ܬܪܝܢ ܛܒܩ̈ܐ ܕܓܠܕܐ. ܫܡܗ ܪܘܟܒܐ ܕܡܣܬܐ ܘܛܦܪܐ ܘܫܬܬ̈ܝܗܝ. ܫܡܗ ܬܪܝܢ ܐܕܫ̈ܐ ܡܢ ܐܚܝܢ̈ܐ ܕܥܒܕ ܥܠ ܓܠܕܐ. ܗܕܝܐ ܒܬ ܫܩܠܚ ܐܘܐ ܣܗܡܐ ܕܝܠܗ ܬܘܩܢܐ ܟܣܝܐ. ܐܚܢܝ ܐܡܝܪܢ ܦܓܪܐ ܕܒܪܢܫܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܪܒܐ ܓܘܪܐ ܡܢ ܟܘܪ̈ܬܐ. ܐܢܝ ܟܘܪ̈ܬܐ ܦܠܚܝ ܡܚܕܕܐ ܡܛܪܣܝ ܠܗ ܣܩܘܪ̈ܐ، ܘܟܢܘܫܬܐ ܡܢ ܣܩܘܪ̈ܐ ܦܠܚܝ ܡܚܕܕܐ ܡܛܪܣܝ ܠܗ ܗܕܡ̈ܐ، ܘܡܢܝܢܐ ܡܢ ܗܕܡ̈ܐ ܦܠܚܝ ܡܚܕܕܐ ܡܛܪܣܝ ܠܗ ܬܘܩܢ̈ܐ. ܓܘܫܡܐ ܕܒܪܢܫܐ ܝܠܗ ܡܛܘܪܣܐ ܡܢ 11 ܬܘܩܢ̈ܐ. ܐܢܝ ܬܘܩܢ̈ܐ ܟܠܗ ܓܪܓ ܦܠܚܝ ܡܚܕܕܐ ܢܛܪܝ ܥܠ ܬܘܩܠܐ ܓܘܝܐ ܕܓܘܫܡܐ. ܒܬ ܚܙܚ ܠܗ ܐܘ ܬܘܩܢܐ ܟܣܝܐ ܡܢ ܡܘܕܝ ܝܠܗ ܡܛܘܪܣܐ، ܡܢ ܕܐܢܝ ܗܕܡ̈ܐ ܡܛܘܪܣܐ. ܣܒܒ ܐܚܢܝ ܐܡܝܪܢ ܟܠ ܬܘܩܢܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܗܕܡ̈ܐ ܦܠܚܝ ܡܚܕܕܐ ܛܪܣܝ ܠܗ ܚܕ ܬܘܩܢܐ. ܐܝܬܠܢ ܐܝܢܝ ܗܕܡܐ ܓܘ ܓܘܫܡܐ ܕܒܪܢܫܐ ܓܪܓ ܗܘܐ ܚܕ ܣܗܡܐ ܡܢ ܕܝܗ ܡܝܬܐ ܕܦܝܫܚ ܠܗ ܐܚܢܝ ܚܝ̈ܐ. ܡܘܕܝ ܝܠܗ ܫܘܡܗܐ ܕܐܘܐ ܗܕܡܐ؟ إنه ܐܝܬ ܡܢ ܕܝܗ ܓܘܢ̈ܐ ܪܒܐ. ܐܢ ܓܘ ܟܠܗ ܒܪܢܫܐ ܓܘܢ̈ܐ ܕܐܘܐ ܗܕܡܐ ܠܐ ܗܘܝ ܕܐܟܝ ܚܕܕܐ. ܡܢܕܝ ܬܪܝ، ܝܠܗ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ. ܝܠܗ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ. ܘܗܘ ܕܝܠܗ ܐܕܝܐ ܡܒܝܘܢܐ ܥܠ ܐܢ ܚܝܪܚ ܒܓܢܢ ܚܙܚ ܠܗ ܓܠܕܐ. ܓܠܕܐ ܝܠܗ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ. ܒܣ ܬܘܩܢܐ ܟܣܝܐ ܠܐ ܝܠܗ ܡܛܘܪܣܐ ܒܣ ܡܢ ܓܠܕܐ، ܝܠܗ ܡܛܘܪܣܐ ܡܢ ܓܠܕܐ ܘܡܣܬܐ ܘܛܦܪܐ. ܐܢܝ ܬܠܬܢܝ ܗܕܡ̈ܐ ܦܠܚܝ ܡܚܕܕܐ ܕܡܛܪܣܝ ܠܗ ܬܘܩܢܐ ܟܣܝܐ. ܐܡܝܪܢ ܡܘܕܝ ܝܠܗ ܬܘܩܢܐ ܟܣܝܐ؟ ܝܠܗ ܬܘܩܢܐ ܕܡܟܣܐ ܠܓܘܫܡܐ ܘܡܥܕܪܢ ܥܠ ܛܪܬܐ ܕܬܘܩܠܐ ܓܘܝܐ. ܐܡܝܪܢ ܣܒܒ ܐܚܢܝ ܟܠܝܗܝ ܬܘܩܢ̈ܐ ܓܪܓ ܦܠܚܝ ܡܚܕܕܐ ܢܛܪܝ ܥܠ ܬܘܩܠܐ ܓܘܝܐ. ܚܕ ܡܢ ܕܐܢܝ ܬܘܩܢ̈ܐ ܝܠܗ ܬܘܩܢܐ ܟܣܝܐ. ܡܘܕܝ ܝܠܗ ܫܘܠܐ ܕܐܘܐ ܬܘܩܢܐ ܟܣܝܐ؟ ܡܟܣܐ ܠܗ ܓܘܫܡܐ ܘܡܥܕܪܢ ܐܦ ܗܘ ܥܠ ܢܛܪܬܐ ܕܬܘܩܠܐ ܓܘܝܐ. ܕܐܬܚ ܫܩܠܚ ܢܝܚܐ ܚܕ ܡܢ ܕܐܢܝ ܗܕܡ̈ܐ. ܗܕܡܐ ܩܕܡܝܐ ܓܠܕܐ. ܡܘܕܝ ܝܠܗ ܐܢܢܩܝܬܐ ܕܓܠܕܐ؟ ܡܘܕܝ ܝܠܗ ܫܘܠܐ ܕܓܠܕܐ؟ ܐܝܬܠܢ ܠܐܟܐ ܐܪܒܥܐ ܥܠܬ̈ܐ ܐܣܝ̈ܐ ܕܣܢܩܚ ܠܓܠܕܐ. ܡܢܕܝ ܩܕܡܝܐ، ܢܛܪ ܡܝܐ ܓܘܝܐ ܕܓܘܫܡܘܟ. ܐܢ ܠܐ ܗܘܝ ܗܘܐ ܓܠܕܐ، ܐܢܝ ܫܚܠܦ̈ܐ ܕܗܘܝ ܓܘ ܓܘܫܡܐ ܕܒܪܢܫܐ ܟܠܗ ܦܠܛܝ ܗܘܘ ܒܪܝܐ. ܫܘܠܐ ܕܐܘܐ ܓܠܕܐ ܡܘܕܝ ܝܠܗ؟ ܫܒܩ ܠܗ ܡܝܐ ܕܦܝܫܝ ܓܘܝܐ ܕܓܘܫܡܘܟ. ܘܫܒܩ ܓܘܫܡܢܝܬ̈ܐ ܢܘܟܪ̈ܝܐ ܒܪܝܐ ܕܓܘܫܡܘܟ. مثلا، ܐܚܢܝ ܓܘܫܡܐ ܕܝܢ، ܐܡܝܪܢ ܝܠܗ ܡܛܘܪܣܐ ܡܢ ܓܠܕܐ، ܘܓܠܕܐ ܝܠܗ ܣܗܡܐ ܕܦܪܫ ܠܗ ܣܗܡܐ ܓܘܝܐ ܕܓܘܫܡܐ ܡܢ ܡܚܕܘܪܐ. ܦܡܘܕܝ ܒܥܒܕ ܐܘܐ ܓܠܕܐ؟ ܠܐ ܫܒܩ ܓܘܫܡܐ ܢܘܟܪܝܐ، ܫܒܩ ܓܘܫܡܐ ܢܘܟܪܝܐ ܒܪܝܐ ܕܓܘܫܡܘܟ. ܠܐ، ܝܥܢܝ ܐܢ ܓܘܫܡܐ ܐܢ ܐܬܐ ܠܗܘܢ ܓܘ ܓܘܫܡܘܟ ܢܘܟܪܝܐ ܡܡܪܥܢܐ، ܫܒܩ ܠܗܘܢ ܕܦܠܛܝ ܒܪܝܐ. ܒܥܕ ܒܬ ܫܩܠܢ ܚܙܚ ܕܐܟܝ ܒܬܪ ܐܘ ܡܢܕܝ، ܝܢ ܠܐ ܫܒܩ ܐܦ ܓܘܫܡܐ ܢܘܟܪܝܐ ܐܢ ܐܬܐ ܠܗ ܒܪܝܐ ܕܥܒܪܝ ܓܘ ܓܘܫܡܘܟ. ܐܬܪܝ، ܫܒܩ ܓܠܕܘܟ ܡܛܝܬܐ ܒܥܠܡܐ ܒܪܝܐ. ܐܡܝܪܢ ܓܠܕܐ ܝܠܗ ܣܗܡܐ ܕܡܡܛܐ ܠܗ ܓܘܫܡܐ ܒܥܠܡܐ ܒܪܝܐ، ܝܢ ܒܡܚܕܘܪܐ ܒܪܝܐ. بالنهاية ܕܓܠܕܐ ܒܫܘܠܡܐ ܐܝܬ ܠܗ ܓܝܕܐ. ܐܢܝ ܓܝܕܐ ܫܒܩܝ ܠܘܟ ܕܪܝܫܬ ܡܢܕܝܢ̈ܐ ܕܒܪܝ ܚܕܪ̈ܘܢܘܟ. مثلا ܐܝܡܢ ܕܦܝܫܐ ܩܪܬܐ، ܕܐܟܝ ܒܪܫ ܓܘܫܡܐ ܐܢ ܐܬܩܪܬܐ؟ ܒܐܘܪܚܐ ܕܓܝܕܐ ܐܢ ܐܬܐ ܠܗܘܢ ܓܘ ܕܓܠܕܐ. ܝܢ مثلا ܐܝܡܢ ܕܚܕ ܡܢܕܝ، مثلا ܗܕܟܐ، مثلا ܚܕ ܡܢܕܝ ܫܚܝܢܐ ܩܐ ܓܠܕܐ ܝܢ ܩܪܝܪܐ، ܕܐܟܝ ܪܓܫ، ܝܥܢܝ ܕܐܟܝ ܪܓܫܚ ܐܢ ܗܘ ܡܢܕܝ ܩܪܝܪܐ ܝܠܗ ܝܢ ܫܚܝܢܐ؟ ܒܐܘܪܚܐ ܕܓܝܕܐ، أعصاب ܓܘ ܓܠܕܐ ܐܢܝ ܫܒܩܝ ܠܢ ܕܪܓܫܚ ܒܘܬ ܕܐܢܝ ܡܢܕܝܢ̈ܐ. ܡܘܕܝ ܐܚܪܢܐ ܥܒܕ ܓܠܕܐ؟ ܥܕܪܢ ܥܠ ܛܟܣܬܐ ܕܕܪܓ ܛܝܡܘܬܐ ܕܓܘܫܡܘܟ. ܐܝܬܠܢ ܐܚܢܝ ܓܘ ܓܠܕܐ ܐܝܬܠܢ ܚܕܟܡܐ ܗܕܡ̈ܐ ܙܥܘܪ̈ܐ. ܐܢ ܗܕܡ̈ܐ ܙܥܘܪ̈ܐ ܫܡܝܗܝ ܝܠܗ ܬܝܪ̈ܬܐ ܕܘܥܬܢܝ̈ܐ، ܘܩܡ ܫܩܠܚ ܗܘܐ ܠܗ ܩܕܡ ܥܕܢܐ، ܐܡܝܪܢ ܐܝܬܠܢ ܬܝܪ̈ܬܐ ܕܘܥܬܢܝ̈ܐ ܓܘ ܓܠܕܐ. ܡܘܕܝ ܫܘܠܐ ܕܐܢܝ؟ ܗܪ ܡܢ ܫܡܝܗܝ ܬܝܪ̈ܬܐ ܕܘܥܬܢܝ̈ܐ، ܝܥܢܝ ܡܘܕܝ ܡܪܦܝ؟ ܕܘܥܬܐ. ܕܘܥܬܐ ܡܘܕܝ ܝܠܗ؟ ܕܥܬܐ. مثلا ܐܝܡܢ ܕܪܚܛܚ ܪܒܐ، ܐܝܡܢ ܕܥܪܩܚ ܪܒܐ، ܒܚܙܚ ܠܗ ܟܠ جسم ܕܝܢ ܦܐܫ ܡܝܐ. ܐܢܐ ܡܝܐ ܡܘܕܝ ܝܠܗ؟ ܐܢܐ ܝܠܗ ܕܘܥܬܐ. ܕܘܥܬܐ ܡܘܕܝ ܝܠܗ؟ ܝܠܗ ܚܕ ܫܚܠܦܐ ܡܠܘܚܐ، ܦܠܛ ܡܢ ܓܘ ܕܓܘܫܡܘܟ ܠܫܛܚܐ ܒܪܝܐ. ܐܝܐ ܕܘܥܬܐ ܐܢܐ ܡܝܐ ܡܢ ܕܐܝܟܐ ܐܬܝ؟ ܡܢ ܓܘ ܕܓܘܫܡܐ ܕܝܢ. ܥܕܢܐ ܕܡܗܘܓܢܐ ܐܝܐ ܕܘܥܬܐ ܦܐܫ ܓܘܫܡܐ ܕܝܢ ܩܪܝܪܐ. مثلا ܐܚܢܝ ܐܝܡܢ ܕܗܘܚ ܪܚܛܐ ܒܥܪܩܐ ܝܠܗ، ܒܪܓܫܚ ܠܗ ܡܝܐ ܫܚܠܦܐ ܓܠܕܐ ܕܝܢ. ܐܝܐ ܫܚܠܦܐ ܡܘܕܝ ܝܠܗ؟ ܕܘܥܬܐ. ܒܬܪ ܡܐ ܕܟܠܬ ܡܢ ܕܐܝܐ ܥܪܩܬܐ ܝܢ ܥܒܕܬ ܚܕ ܡܢܕܝ، ܟܠܐ ܕܡܢܕܝ ܒܚܙܬ ܕܝܕܝ ܐܝܐ ܕܥܬܡ ܫܘܪܐ ܠܗ ܒܪܙܐ. ܐܝܟܐ ܚܫ ܠܗ ܐܝܐ ܕܥܬܡ؟ ܫܘܪܐ ܠܗ ܡܗܘܓܘܢܐ. ܒܬܪ ܡܐ ܕܡܫܪܝܐ ܒܗܘܓܘܢܐ، ܦܪܝܫܚ، ܦܐܫ ܓܠܕܐ ܩܪܝܪܐ، ܦܦܪܝܫܚ ܒܩܪܝܪܘܬܐ. ܡܘܕܝ ܐܚܪܢܐ ܗܘ ܕܓܠܕܐ؟ ܡܥܕܪܢ ܓܠܕܐ ܥܠ ܦܪܩܬܐ ܡܢ زيوت. ܐܢܐ زيوت ܕܐܟܝ ܦܠܛܝ؟ ܒܐܘܪܚܐ ܕܕܥܬܐ. ܕܥܬܐ ܐܢ ܦܠܛܐ ܫܚܠܦܐ ܘܐܢ ܦܠܛܐ ܗܘܠܐ ܟܝܡܝܝܐ ܠܒܪܝܐ ܕܓܘܫܡܐ. ܡܨܥܐ ܕܕܥܬܐ ܐܡܪܢ. ܕܐܟܝ ܦܪܩ ܓܘܫܡܐ ܡܢ ܙܝܘܕܐ؟ ܒܐܘܪܚܐ ܕܓܠܕܐ. ܡܘܕܝ ܦܠܛ ܡܢ ܕܐܘܐ ܓܠܕܐ؟ ܕܥܬܐ. ܐܝܐ ܕܥܬܐ ܡܦܠܛܐ ܓܘܫܡܐ، ܡܦܠܛܐ ܫܚܠܦܐ ܘܙܝܘܕܐ ܐܚܪܢܐ ܠܒܪܝܐ ܕܓܘܫܡܐ. ܐܡܪܢ ܓܠܕܐ ܐܝܬ ܡܢ ܕܝܗ ܓܘܢ̈ܐ ܪܒܐ. ܘܟܠܗ ܠܘܢܐ ܕܓܠܕܐ، ܝܥܢܝ ܟܠܗ ܒܪܢܫܐ، ܟܠ ܚܕ ܒܪܢܫܐ، ܟܠܗ ܐܢܫ̈ܐ ܓܘܢܐ ܕܓܠܕܐ ܕܝܗ ܠܐ ܝܠܗ ܕܐܟܝ ܐܚܕܕܐ. ܒܚܙܬ ܚܕܟܡܐ ܡܢܝܗܝ ܝܠܗ سمر ܕܐܟܝ ܕܐܢܐ، ܒܚܙܬ ܚܕܟܡܐ ܡܢܝܗܝ ܝܠܗ ܒܘܫ ܚܘܪܐ، ܝܥܢܝ ܝܠܗ ܫܘܓܪ، ܐܝܬ ܚܢܛܘܝ، حسب ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܫܒܩܐ. ܟܠ ܒܪܢܫܐ ܕܗܘܐ، ܐܝܬ ܚܕܟܡܐ ܐܢܫ̈ܐ ܕܗܘܐ ܓܠܕܐ ܕܝܗܝ ܓܘܢܐ ܕܝܗ ܚܫܟܢܐ ܝܢ ܕܗܘܐ ܦܬܘܚ. ܐܝܬܠܢ ܚܕ ܗܘܠܐ ܟܝܡܝܝܐ ܓܘ ܓܠܕܐ، ܦܐܫ ܡܫܡܗܐ ميلانين. ܐܘܐ ميلانين ܗܘ محكم ܒܠܘܢܐ ܕܓܠܕܐ. ܐܢ ܦܪܨܘܦܐ ܕܗܘܐ ܠܗ ܗܘܠܐ ܟܝܡܝܝܐ ميلانين ܟܡܝܘܬܐ ܪܒܬܐ ܓܘ ܓܠܕܐ ܕܝܗ، ܓܘܢܐ ܕܓܠܕܐ ܕܝܗ ܒܗܘܐ ܚܫܟܢܐ ܪܒܐ. ܐܢ ܗܘܐ قليل ܒܗܘܐ ܦܬܘܚܐ ܪܒܐ ܕܐܟܝ ܕܐܢܐ. ܝܥܢܝ ܐܘܐ ܦܪܨܘܦܐ ܐܝܬܠܗ ܗܘܠܐ ܕميلانين ܥܒܝܕܬܐ ܪܒܐ ܓܘ ܓܠܕܐ ܕܝܗ، ܡܗܕܟ ܝܠܗ ܦܠܝܛܐ ܓܘܢܐ ܕܓܠܕܐ ܕܝܗ ܚܫܟܢܐ. ܐܘܐ ܠܐ، ܐܝܬܠܗ ܒܘܫ قليل، ܡܗܕܟ ܓܘܢܐ ܕܓܠܕܐ ܕܝܗ ܝܠܗ ܦܬܘܚܐ. طبعا ܐܘܐ ܗܘܠܐ ܟܝܡܝܝܐ ميلانين ܠܐ ܒܣ ܡܫܠܛܢ، ܝܥܢܝ ܠܐ ܒܣ محكم ܓܘ ܠܘܢܐ ܕܓܠܕܐ. ܡܘܕܝ ܐܚܪܢܐ ܝܥܒܕ؟ ܐܚܢܢ ܝܕܥܚ ܒܗܪܐ ܐܬܐ ܠܢ ܡܢ ܫܡܫܐ. ܓܘ ܕܐܘܐ ܒܗܪܐ ܐܝܬ ܡܢܝܢܐ ܡܢ ܙܠܓܐ. ܚܕ ܡܢ ܕܐܢܐ ܙܠܓܐ ܝܠܗ ܙܠܓܐ ܠܥܠ ܒܢܦܫܝܐ. طبعا ܙܠܓܐ ܠܥܠ ܒܢܦܫܝܐ ܝܠܗ ܡܢܚܝܢܐ ܪܒܐ ܠܓܠܕܐ. ܦܐ ܐܘܐ ܗܘܠܐ ܟܝܡܝܝܐ ܐܬܐ ܠܗ ܓܘ ܓܠܕܐ، ܡܘܕܝ ܝܥܒܕ؟ ܟܐ ܩܐܡ ܡܝܨ ܠܗ ܐܢܐ ܙܠܓܐ ܠܥܠ ܒܢܦܫܝܐ. ܡܘܕܝ ܝܥܒܕ؟ ܡܒܨܪ ܢܚܝܢܐ ܕܐܢܐ ܗܘܠܐ ܟܝܡܝܝܐ، ܕܐܢܐ ܙܠܓܐ ܠܥܠ ܒܢܦܫܝܐ ܕܓܠܕܐ. ܣܒܒ ܐܢܐ ܙܠܓܐ ܠܥܠ ܒܢܦܫܝܐ ܥܒܕܝ سرطان ܕܓܠܕܐ. ܕܐ مثلا ܚܕ ܝܠܘܦܐ ܡܒܩܪ ܒܐܡܪ ܪܒܝܬܐ، ܝܥܢܝ ܐܘܐ ܦܪܨܘܦܐ ܕܝܠܗ ܓܠܕܐ ܕܝܗ ܚܫܟܢܐ، ܕܝܠܗ أسمر، ܐܘܐ ܠܐ ܛܦ سرطان ܕܓܠܕܐ لأن ܐܝܬܠܗ ميلانين ܪܒܐ، ܐܘܐ ميلانين ܡܝܨ ܠܗ ܙܠܓܐ ܠܥܠ ܒܢܦܫܝܐ، ܠܐ ܫܒܩ ܕܡܛܐ ܓܠܕܐ ܕܝܗ ܘܕܦܐܫ سرطان. ܐܘܐ ܦܘܢܝܐ ܝܠܗ ܦܘܕܐ. ܐܦܢ ܦܪܨܘܦܐ ܕܐܝܬܠܗ ميلانين ܪܒܐ ܘܕܝܠܗ ܓܠܕܐ ܕܝܗ ܓܘܢܐ ܕܝܗ ܚܫܟܢܐ، ܐܦܢ ܝܠܗ ܥܪܝܨܐ ܠܛܦܝܬܐ ܒسرطان ܕܓܠܕܐ. ܐܢ ܗܘܐ ܓܠܕܐ ܚܫܟܢܐ ܝܢ ܗܘܐ ܦܬܘܚܐ، ܗܪ ܬܪܝܢ ܝܠܗ ܓܠܝܚܐ ܠسرطان ܕܓܠܕܐ. لأن ܐܡܪܝܢܝ، ܙܠܓܐ ܐܬܝ ܠܢ، ܙܠܓܐ ܠܥܠ ܒܢܦܫܝܐ ܐܬܝ ܡܢ ܫܡܫܐ، ܐܘ ܗܘܠܐ ميلانين ܗܝ ܡܝܨ ܠܗ ܐܢܐ ܙܠܓܐ ܠܥܠ ܒܢܦܫܝܐ لأن ܝܠܗ ܡܢܚܝܢܐ ܪܒܐ ܩܐ ܓܠܕܐ ܘܡܒܪܝ سرطان ܕܓܠܕܐ. ܡܗܕܟ ܓܪܓ ܚܡܚ ܠܗ ܓܢܢ، ܢܛܪܚ ܠܗ ܓܠܕܐ ܡܢ ܒܗܪܐ ܕܫܡܫܐ ܟܡܐ ܕܡܨܚ. ܐܕܝܐ ܡܘܕܝ ܥܒܕܝ ܐܢܫ̈ܐ؟ ܡܦܠܚܝ واقي. ܐܘ واقي ܫܒܩ ܕܠܐ ܡܛܝ ܪܒܐ ܐܢܐ ܙܠܓܐ ܠܥܠ ܒܢܦܫܝܐ ܠܓܠܕܐ، ܕܠܐ ܒܪܝ ܚܪܒܐ ܓܘ ܓܠܕܐ. ܚܙܬ ܚܕܟܡܐ ܐܢܫ̈ܐ مثلا ܦܠܛܝ ܩܡ ܫܡܫܐ ܓܘܒܠ ܣܡܩܝ. ܡܘܕܝ ܝܠܗ ܣܒܒ؟ ܙܠܓܐ ܠܥܠ ܒܢܦܫܝܐ ܐܢܐ ܡܛܝ ܠܓܠܕܐ ܘܡܡܛܝ ܚܪܒܐ. ورغم ܕܐܢܐ ܚܪܒܐ ܕܡܛܝ ܠܓܠܕܐ، ܣܗܡܐ ܡܢ ܕܐܢܐ ܙܠܓܐ ܠܥܠ ܒܢܦܫܝܐ ܦܝܫܝ ܡܝܨܐ ܒܐܘܪܚܐ ܕܗܘܠܐ ܕميلانين. ܐܢ ܠܐ ܗܘܝ ܡܝܨܐ ܒܐܘܪܚܐ ܕميلانين، ܐܢ ܠܐ ܗܘܐ ܠميلانين ܓܘ ܓܠܕܐ، ܟܡܐ ܕܡܛܝ ܗܘܐ ܐܢܐ ܙܠܓܐ ܠܥܠ ܒܢܦܫܝܐ ܕܩܝܬܝ ܗܘܐ ܒܓܠܕܐ ܓܘܒܠ ܗܝ ܥܕܢܐ ܘܓܠܕܐ ܒܚܪܒܐ. ܒܣ ܠܛܒܘܬܐ ܕܓܕܐ ܐܝܬܠܢ ܗܘܠܐ ܟܝܡܝܝܐ ميلانين ܓܘ ܓܠܕܐ، ܗܘ ܡܨ ܠܗ ܚܕܟܡܝܘܬܐ ܡܢ ܕܐܢܐ ܙܠܓܐ ܠܥܠ ܒܢܦܫܝܐ ܕܐܬܝ ܠܢ ܡܢ ܫܡܫܐ. ܒܐܬܚ ܐܚܢܝ طبقة ܕܓܠܕܐ. ܚܙܚ ܓܠܕܐ، ܐܚܢܝ ܐܡܪܢ ܓܠܕܐ ܝܠܗ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ ܕܒܪܢܫܐ، ܡܟܣܐ ܫܛܝܩܘܬܐ ܪܒܐ ܓܘܪܬܐ، ܡܛܝܐ ܠ2 متر مربع ܡܢ ܓܘܫܡܐ ܕܒܪܢܫܐ ܡܛܝܐ. ܝܥܢܝ ܒܪܢܫܐ ܐܝܡܢ ܕܟܡܠ، ܝܥܢܝ ܐܝܡܢ ܕܡܛܐ ܠمرحلة ܕܟܡܝܠܘܬܐ، ܓܠܕܐ ܕܝܗ ܡܟܣܐ ܫܛܝܩܘܬܐ ܪܒܐ ܓܘܪܬܐ، ܡܛܝܐ ܠ2 متر مربع. ܘܐܡܪܢ ܓܠܕܐ ܝܠܗ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ ܕܒܪܢܫܐ. ܓܠܕܐ ܝܠܗ ܡܬܘܪܨܐ ܡܢ ܬܪܝ طبقة، ܩܠܦܬܐ ܘܐܕܡܬܐ. ܐܝܢܝ ܝܠܗ طبقة ܕܩܠܦܬܐ؟ طبقة ܒܪܝܐ. طبقة ܒܪܝܐ ܕܝܗ مثلا ܐܢ ܚܙܚ ܒܐܝܕܝܢܝ، ܒܚܙܚ ܓܠܕܐ، ܐܘܐ ܓܠܕܐ ܝܠܗ طبقة ܒܪܝܐ ܩܪܝ ܠܗ ܫܡܐ ܕܝܗ ܩܠܦܬܐ. ܚܘܬ ܕܐܝܐ طبقة ܕܩܠܦܬܐ ܐܝܬ ܚܕ طبقة ܐܚܪܢܐ ܒܘܫ ܚܠܝܡܐ. ܒܘܫ ܚܠܝܡܐ، ܐܝܢܐ ܐܦ ܠܚܘ ܩܠܦܬܐ ܩܪܝ ܠܗ ܫܡܐ ܕܝܗ ܐܕܡܬ. ܐܡܪܢ طبقة ܕܓܠܕܐ، ܓܠܕܐ ܝܠܗ ܡܬܘܪܨܐ ܡܢ ܬܪܝ طبقة، ܩܠܦܬܐ ܘܐܕܡܬ. ܕܝܗ مثلا ܐܢ ܚܝܪܚ ܐܝܕܐ، ܐܩܠܢ، ܐܝܢܝ منطقة ܓܘ جسم ܕܝܢ ܝܠܗ ܡܬܘܪܨܬܐ ܡܢ ܓܠܕܐ. ܐܘܐ ܓܠܕܐ ܝܠܗ طبقة ܒܪܝܬܐ، ܩܪܝ ܠܗ ܫܡܐ ܕܝܗ ܩܠܦܬܐ. ܚܘܬ ܕܐܝܐ ܩܠܦܬܐ ܐܝܬ ܚܕ طبقة ܐܚܪܬܐ ܒܘܫ ܚܠܡܬܐ، ܩܪܝ ܠܗ ܫܡܐ ܕܝܗ ܐܕܡܬܐ. ܬܐ ܫܩܠܚ ܐܚܢܝ ܚܕ ܚܕ ܡܢܝܗܝ، ܚܨ ܟܠ ܚܕ ܡܢܝܗܝ ܡܢ ܡܘܕܝ ܝܠܗ ܡܬܘܪܨܬܐ. ܐܚܢܝ ܐܡܪܝܢܝ، ܗܕܡ̈ܐ ܝܠܗ ܡܬܘܪܨܐ ܡܢ ܡܢܝܢܐ ܡܢ ܙܩܘܪ̈ܐ. ܐܝܡܢ ܦܠܚܝ ܬܪܝ ܙܩܘܪ̈ܐ ܝܢ ܙܘܕܐ ܡܢ ܚܕܕܐ ܡܬܪܨܝ ܠܗ ܚܕ ܗܕܡܐ. ܦܐ ܕܝܗ ܐܝܬܠܢ ܩܠܦܬܐ ܝܠܗ ܡܬܘܪܨܬܐ ܡܢ ܙܩܘܪܐ ܩܪܡܝܐ. ܘܩܠܦܬܐ ܐܝܬ ܓܘܗ ܕܝܗ طبقات ܪܒܐ ܡܢ ܟܘܪܬܐ. ܟܡܐ ܝܠܗ ܚܠܝܡܘܬܐ ܕܐܝܐ ܩܠܦܬܐ؟ ܐܝܡܢ ܕܐܢܬ ܡܬܒܬ ܬܪܝ ܘܪܩ̈ܐ ܪܫ ܚܕܕܐ ܚܙܝ ܟܡܐ ܝܠܗ ܚܠܝܡܐ، ܗܕܟ ܝܠܗ ܚܠܝܡܘܬܐ ܕܐܝܐ ܩܠܦܬܐ. ܝܥܢܝ ܠܐ ܝܠܗ ܚܠܡܬܐ ܪܒܐ. ܠܐ ܝܠܗ ܚܠܡܬܐ ܪܒܐ. ܓܘ ܕܐܝܢܝ منطقة ܓܘ جسم ܕܒܪܢܫܐ ܝܠܗ ܒܘܫ ܚܠܡܬܐ؟ ܥܠ ܦܬܐ ܕܐܝܕܐ، ܝܥܢܝ ܡܢ ܦܬܚܬ ܐܝܕܘܟ كف ܕܝܘܟ ܓܘܝܐ ܕܝܗ، ܬܡܐ ܓܠܕܐ ܝܠܗ ܒܘܫ ܚܠܝܡܐ، ܝܥܢܝ ܐܝܐ طبقة ܕܩܠܦܬܐ ܬܡܐ ܝܠܗ ܒܘܫ ܚܠܡܬܐ، ܘܥܠ ܐܪܥܐ ܕܐܩܠܐ، ܐܠܬܚܬ ܕܐܩܠܐ. طبقة ܕܩܠܦܬܐ ܓܘ ܦܬܐ ܕܐܝܕܐ ܘܥܠ ܐܪܥܐ ܕܐܩܠܐ ܝܠܗ ܒܘܫ ܚܠܡܬܐ، ܒܣ بصورة عامة ܩܠܦܬܐ ܠܐ ܝܠܗ ܚܠܡܬܐ ܪܒܐ. ܟܡܐ ܝܠܗ ܚܠܝܡܘܬܐ ܕܝܗ؟ ܐܝܡܢ ܕܐܢܬ ܡܬܒܬ ܬܪܝ ܘܪܩ̈ܐ ܪܫ ܚܕܕܐ ܚܙܝ ܟܡܐ ܝܠܗ ܚܠܝܡܘܬܐ ܕܐܢܝ ܬܪܝ ܘܪܩ̈ܐ، ܗܕܟ ܝܠܗ ܚܠܝܡܘܬܐ ܕܩܠܦܬܐ. ܐܡܪܢ ܩܠܦܬܐ ܝܠܗ ܡܬܘܪܨܬܐ ܡܢ طبقة ܪܒܐ ܡܢ ܟܘܪܬܐ. ܘܪܒܐ ܡܢ ܟܘܪܬܐ ܕܩܠܦܬܐ ܝܠܗ ܡܝܬܐ. ܕܝܗ ܬܘܫܡܝ مثلا ܕܐܡܪܝ ܐܘ جلد الميت ܠܐ، ܐܘ ܓܘ ܕܐܝܢܝ طبقة ܝܠܗ؟ طبقة ܕܩܠܦܬܐ. ܘطبقة ܕܩܠܦܬܐ ܠܐ ܝܠܗ ܟܠܗ ܟܘܪܬܐ ܕܝܗ ܡܝܬܐ، ܣܒܒ ܐܚܢܝ ܐܡܪܝܢܝ، ܐܝܬ ܚܕܟܡܐ ܗܕܡ̈ܐ ܓܪܓ ܗܘܝ ܚܕܟܡܐ ܟܘܪܬܐ ܕܝܗܝ، ܠܐ، ܓܪܓ ܗܘܝ ܚܕ ܡܢܬܐ ܡܢ ܕܝܗ ܡܝܬܐ ܕܐܚܢܝ ܦܝܫܚ ܢܝ ܚܝ̈ܐ، ܕܡܨܚ ܚܝܚ. ܡܘܕܝ ܐܝܬ ܓܘ طبقة ܕܩܠܦܬܐ؟ ܐܡܪܝܢܝ، ܪܒܐ ܡܢ ܟܘܪܬܐ ܕܝܗ ܝܠܗ ܡܝܬܐ. ܡܘܕܝ ܐܝܬ ܓܘ ܩܠܦܬܐ؟ ܐܝܬ بروتين. ܐܘ بروتين ܦܐܫ ܡܫܡܗܐ كيراتين. ܡܘܕܝ ܝܠܗ ܫܘܠܐ ܕܐܘܐ كيراتين؟ ܡܥܒܕ، ܫܒܩ ܠܓܠܕܐ ܕܗܘܐ ܒܘܫ ܬܩܝܦܐ، ܕܗܘܐ ܒܘܫ متين، ܝܥܢܝ ܒܘܫ ܡܨܚ مثلا ܩܢܙܐ، ܦܫܩܐ ܐܝܕܐ، ܝܥܢܝ ܕܠܐ ܒܪܐ، ܕܠܐ ܡܐܬܪ ܒܡܚܕܘܪܐ ܒܪܝܐ ܒܣܢܝܘܬܐ. ܐܝܬܠܢ طبقة ܬܪܝܢܐ ܕܝܠܗ ܐܕܡܬܐ. ܐܡܪܢ ܐܝܟܐ ܢܦܠܐ ܐܕܡܬܐ؟ ܚܘ طبقة ܕܩܠܦܬܐ. ܚܘ طبقة ܕܩܠܦܬܐ. ܐܦ ܐܝܐ ܐܕܡܬܐ ܐܝܬ ܓܘܗ ܕܝܗ بروتين، ܐܝܬ ܓܘܗ ܕܝܗ ܪܘܠܐ، ܐܢܐ ܪܘܠܐ ܝܠܗ ܡܬܘܪܨܐ ܡܢ بروتين. ܡܘܕܝ ܦܐܫ ܡܫܡܗܐ ܠܐܟܐ ܐܘ بروتين؟ ܦܐܫ ܡܫܡܗܐ collagen. ܡܘܕܝ ܫܡܐ ܕܐܘܐ collagen؟ ܫܒܩ ܠܗ، ܡܘܕܝ ܥܒܕ؟ ܫܒܩ ܠܗ ܓܠܕܐ ܕܦܐܫ ܚܝܠܢܐ. ܘܥܒܕܐ ܠܗ ܕܥܟ ܕܠܐ ܦܪܩܬܐ. مثلا ܐܝܡܢ ܕܦܬܚܬ ܐܝܕܘܟ ܟܝܡܬܐ، ܕܠܐ ܒܪܐ ܚܕ ܨܠܦܐ، ܝܥܢܝ ܕܠܐ ܒܪܐ ܨܠܦܐ ܓܘ ܓܠܕܐ ܕܝܢ، ܐܢ ܠܐ ܗܘܐ ܗܘܐ ܐܘܐ ܗܘܠܐ بروتين، ܐܘܐ collagen، ܐܢ ܠܐ ܗܘܐ ܓܘ ܐܝܕܐ، ܠܐ ܡܨܚ مثلا ܐܒܣܛ ܡܢܕܝ ܐܝܕܐ، ܠܐ ܡܨܚ ܦܬܚܚ ܗܘܐ ܠܗ ܘܟܝܡܚ ܠܗ، ܓܘܒܠ ܓܠܕܐ ܒܨܠܦ ܗܘܐ. ܒܣ ܐܘܐ collagen ܕܝܠܗ ܓܘ طبقة ܕܐܕܡܬܐ ܫܒܩ ܠܗ ܓܠܕܐ ܕܦܐܫ ܚܝܠܢܐ، ܘܫܒܩ ܠܗ ܕܥܟ ܕܠܐ ܦܪܩܬܐ. طبعا ܐܕܡܬܐ ܐܝܬ ܓܘܗ ܕܝܗ ܪܒܐ ܡܢ ܪܘܟܒ̈ܐ ܕܚܙܚ ܠܗ ܓܘ ܕܐܘܐ ܐܣܟܝܡܐ ܬܪܝܢܐ. ܐܡܪܢ ܓܠܕܐ ܝܠܗ ܡܬܘܪܨܐ ܡܢ ܬܪܝ طبقة، ܐܝܐ طبقة ܕܩܠܦܬܐ، ܐܝܐ طبقة ܕܐܕܡܬܐ. ܚܙܚ ܡܢ ܡܘܕܝ ܝܠܗ ܡܬܘܪܨܐ ܐܢܐ ܬܪܝ طبقة، ܡܘܕܝ ܝܠܗ ܐܢ ܪܘܟܒ̈ܐ ܙܥܘܪ̈ܐ ܕܐܝܬ ܓܘ ܕܐܢܐ ܬܪܝ طبقة. ܘܩܕܡܝܐ ܐܝܬܠܢ ܡܐܢ̈ܐ ܕܡܝ̈ܐ. ܡܘܕܝ ܥܒܕܝ ܡܐܢ̈ܐ ܕܡܝ̈ܐ؟ ܐܢܐ ܡܫܘܬܦܝ ܓܘ ܛܟܣܬܐ ܕܕܪܓܐ ܕܚܡܝܡܘܬܐ ܕܓܘܫܡܐ. ܡܫܩܠܚ ܠܗ ܩܡ ܥܕܢܐ ܐܡܪܢ ܚܙܐ ܠܢ ܕܐܟܝ ܓܠܕܐ ܥܕܪܢ ܥܠ ܛܟܣܬܐ ܕܕܪܓܐ ܕܚܡܝܡܘܬܐ ܕܓܘܫܡܐ ܒܐܘܪܚܐ ܕܕܘܥܬܐ، ܦܠܛ ܕܘܥܬܐ. ܐܬܪܝ ܐܝܬܠܢ ܪܘܠܐ ܓܝܕܝܐ. ܡܘܕܝ ܥܒܕܝ ܐܢܐ ܪܘܠܐ ܓܝܕܝܐ؟ ܛܥܢܝ ܐܓܪ̈ܝܬܐ ܡܢ ܕܡܓܐ ܘܥܠܗ. مثلا ܐܡܪܢ ܐܝܓܗ ܕܗܘܐ مثلا ܚܕ ܡܢܕܝ ܗܕܟܐ، مثلا ܕܐܟܝ ܚܡܛܐ ܫܬܬ ܠܗ ܓܘ ܓܠܕܐ ܠܐ، ܕܐܟܝ، ܝܥܢܝ ܦܪܝܫܬܐ ܝܢܐ إنه ܚܕ ܡܢܕܝ ܒܪܐ ܠܗ ܓܘ ܓܠܕܐ. ܡܘܕܝ ܥܒܕܝ ܐܢܐ؟ ܕܐܟܝ ܐܬܝ ܒܝܕܥܬ إنه مثلا ܚܕ ܚܡܛܐ ܗܕܟܐ ܗܘܐ ܠܗ ܓܘ ܓܠܕܐ ܕܝܘܟ؟ ܒܐܘܪܚܐ ܕܐܢܐ ܪܘܠܐ ܓܝܕܝܐ، ܒܐܘܪܚܐ ܕܐܢܐ أعصاب. ܡܫܕܪܝ ܐܓܪ̈ܝܬܐ ܠܕܡܓܐ، ܡܢ ܕܡܓܐ ܠܥܠܗ. ܐܝܬܠܢ ܠܐܟܐ ܒܨܠܘܢܝܬܐ ܕܡܣܬܐ. ܐܝܐ ܒܨܠܘܢܝܬܐ ܕܡܣܬܐ ܡܘܕܝ ܥܒܕܐ؟ ܡܢ ܕܐܟܐ ܡܫܪܝܐ ܡܛܪܣܐ ܡܣܬܐ. ܘܕܐܝܐ، ܘܕܐܘܐ ܩܥܪܝ ܡܫܪܝܐ ܒܪܝܐ ܡܣܬܐ، ܝܢ ܪܝܚܐ ܡܣܬܐ. ܐܝܬܠܢ ܪ̈ܘܠܐ ܥܩܒܪܬܢܝ̈ܐ. ܐܢܐ ܪ̈ܘܠܐ ܥܩܒܪܬܢܝ̈ܐ ܡܘܕܝ ܝܠܗܝ؟ ܝܠܗܝ ܐܣܝܪ̈ܐ ܒܨܠܘܢܝܬܐ ܕܡܣܬܐ. ܐܝܡܢ ܕܩܢܙܝ ܐܢܐ ܪ̈ܘܠܐ ܥܩܒܪܬܢܝ̈ܐ، ܫܒܩܝ ܠܗ ܡܣܬܐ ܕܟܠܝܐ. ܐܟܐ ܐܝܐ ܟܠܝܬܐ ܕܡܣܬܐ ܐܝܬܠܗ ܝܘܬܪܢܐ، ܚܪܬܐ ܒܬ ܐܚܢܢ ܫܩܠܚ ܠܗ ܚܙܚ ܡܘܕܝ ܐܝܡܢ ܕܪ̈ܘܠܐ ܥܩܒܪܬܢܝ̈ܐ ܩܢܙܝ، ܐܝܐ ܡܣܬܐ ܟܠܝܐ. ܘܡܘܕܝ ܝܠܗ ܝܘܬܪܢܐ ܕܕܐܢ، ܡܘܕܝ ܝܠܗ ܝܘܬܪܢܐ ܕܩܢܙܬܐ ܕܪ̈ܘܠܐ ܥܩܒܪܬܢܝ̈ܐ ܕܝܠܗ ܫܒܩܐ ܡܣܬܐ ܕܟܠܝܐ. ܐܝܬܠܢ ܠܐܟܐ ܬܝܪܬܐ ܡܫܚܝܐ. ܐܢܐ ܝܠܗ ܬܝܪܬܐ ܡܫܚܝܐ. ܦܚܠܬ، ܐܢܐ ܝܠܗ ܬܝܪܬܐ ܡܫܚܝܐ. ܐܢܐ ܡܘܕܝ ܥܒܕܝ ܐܢܐ ܬܝܪܬܐ ܡܫܚܝܐ؟ ܟܐ ܡܪܦܝ ܙܝܬܐ. ܥܒܕܝ، ܫܒܩܝ ܠܗ ܡܣܬܐ ܕܗܘܝܐ ܒܘܫ ܪܟܝܟܬܐ. ܐܢܐ ܬܝܪܬܐ ܡܫܚܝܐ ܡܪܦܝ ܙܝܬܐ، ܫܒܩܝ ܠܗ ܡܣܬܐ ܕܗܘܝܐ ܒܘܫ ܪܟܝܟܬܐ. ܘܚܕ ܡܢܕܝ ܐܚܪܢܐ، ܐܝܐ ܙܝܬܐ ܠܐ ܫܒܩܐ ܕܥܒܪܝ ܡܝ̈ܐ ܠܓܘܝܐ، ܓܘܝܐ ܕܓܠܕܐ. ܐܝܬܠܢ ܬܝܪܬܐ ܕܘܥܬܢܝܐ. ܐܢܐ ܝܠܗ ܬܝܪܬܐ ܕܘܥܬܢܝܐ. ܐܢܐ ܝܠܗ ܬܝܪܬܐ ܡܫܚܝܐ، ܐܢܐ ܝܠܗ ܬܝܪܬܐ ܕܘܥܬܢܝܐ. ܐܡܝܪܢ ܬܝܪܬܐ ܕܘܥܬܢܝܐ ܡܘܕܝ ܥܒܕܝ؟ ܟܐ ܡܪܦܝ ܕܥܬܐ. ܐܝܐ ܕܥܬܐ ܡܘܕܝ ܥܒܕܐ؟ ܫܒܩܐ ܡܩܝܪܬܐ ܕܓܘܫܡܐ. ܐܬܪ ܡܐ ܕܡܪܦܝܐ ܠܗ ܕܥܬܐ، ܩܝܪ ܓܘܫܡܐ. ܘܚܕ ܡܢܕܝ ܐܚܪܢܐ ܦܠܛ ܡܢ ܕܐܝܐ ܕܥܬܐ، ܕܥܬܐ ܝܠܗ ܚܫܒܝ ܠܗ ܐܚܢܢ ܠܐ ܒܣ ܡܩܝܪܐ ܓܘܫܡܐ، ܫܒܩܐ ܙܝܘܕܐ ܐܢ ܕܝܠܗ ܓܘ ܓܘܫܡܐ ܦܠܛܝ ܠܒܪܐ ܕܓܘܫܡܐ، ܗܪ ܡܢ ܕܐܝܐ ܕܥܬܐ. ܐܡܝܪܢ ܕܥܬܐ ܡܘܕܝ ܝܠܗ؟ ܚܕ ܫܚܠܐ ܡܠܘܚܐ. ܦܠܛܐ ܠܒܪܐ ܕܓܘܫܡܐ، ܡܪܦܝܐ ܫܚܠܐ ܘܚܕܟܡܐ ܙܝܘܕܐ. ܫܒܩܐ ܠܗ ܠܓܘܫܡܐ ܕܩܝܪ. ܐܙܚܢܝ ܗܕܡ̈ܐ ܐܚܪ̈ܢܐ ܬܘܩܢܐ ܟܣܝܐ، ܐܝܬܠܢ ܡܣܬܐ ܘܛܦܪܐ. طبعا ܐܦ ܡܣܬܐ ܘܛܦܪܐ ܝܠܗ ܗܕܡ̈ܐ ܐܢܢܩܝ̈ܐ ܓܘ ܬܘܩܢܐ ܟܣܝܐ، ܠܐ ܒܣ ܓܠܕܐ، ܝܕܥܚ ܓܠܕܐ ܝܠܗ ܗܕܡܐ ܒܘܫ ܓܘܪܐ، ܐܝܢܐ ܐܦ ܡܣܬܐ ܘܛܦܪܐ ܝܠܗ ܚܕܟܡܐ ܣܗܡܐ ܐܢܢܩܝܐ ܡܢ ܬܘܩܢܐ ܟܣܝܐ. طبعا ܐܚܢܝ ܐܡܝܪܢ ܓܠܕܐ، ܟܘܪܬܐ ܕܝܗ ܚܕܟܡܐ ܡܢܗ ܝܠܗ ܡܝܬܐ ܘܚܕܟܡܐ ܡܢܗ ܝܠܗ ܚܝܐ. ܐܦ ܓܘ ܡܣܬܐ ܘܛܦܪܐ ܗܕܟ، ܐܝܬܠܗ ܟܘܪܬܐ ܡܝܬܐ ܘܐܝܬܠܗ ܟܘܪܬܐ ܚܝܐ. ܬܐ ܚܙܚܢܝ، ܚܙܚ ܕܐܟܝ ܬܪܨܐ ܡܣܬܐ. ܐܝܟܐ ܬܪܨܐ ܡܣܬܐ؟ ܟܐ ܬܪܨܐ ܡܣܬܐ، ܐܚܢܝ ܐܡܝܪܢ ܠܐܟܐ ܐܝܬ ܗܘܐ ܠܢ ܒܨܠܘܢܝܬ ܡܣܬܐ. ܐܡܝܪܢ ܡܘܕܝ ܝܠܗ ܫܘܠ ܒܨܠܘܢܝܬ ܡܣܬܐ؟ ܡܬܪܨܐ ܡܣܬܐ. ܐܝܟܐ ܬܪܨܐ، ܝܢ ܕܐܟܝ ܬܪܨܐ، ܐܝܟܐ ܬܪܨܐ ܡܣܬܐ؟ ܬܪܨܐ ܓܘ ܩܥܪܐ ܟܝܣܐ ܙܥܘܪܐ ܪܒܐ ܩܪܐ ܒܨܠܘܢܝܬܐ ܕܡܣܬܐ. ܐܟܐ ܟܐ ܬܪܨܐ ܡܣܬܐ. ܕܐܟܝ ܬܪܨܐ ܡܣܬܐ؟ ܐܟܐ ܐܝܬܠܢ ܟܘܪܬܐ ܚܝܐ. ܐܢܐ ܟܘܪܬܐ ܚܝܐ ܟܐ ܬܪܨܝ، ܟܐ ܡܦܪܝ ܟܘܪܬܐ ܐܚܪܢܐ ܘܙܥܦܝ ܠܗ ܐܢܐ ܟܘܪܬܐ ܥܬܝܩܐ ܠܒܪܝܐ ܘܪܝܚܐ ܡܣܬܐ. ܐܝܟܐ ܐܝܬܠܢ ܟܘܪܬܐ ܚܝܐ ܓܘ ܡܣܬܐ؟ ܣܒܒ ܐܚܢܝ ܐܡܝܪܢ ܡܣܬܐ ܐܦ ܗܝ ܕܐܟܝ ܓܠܕܐ ܐܝܬܠܗ ܟܘܪܬܐ ܡܝܬܐ ܟܘܪܬܐ ܚܝܐ. ܒܠܚܘܕ ܐܟܐ ܓܘ ܕܐܝܐ ܒܨܠܘܢܝܬܐ ܗܘܝ ܟܘܪܬܐ ܚܝܐ، ܐܟܐ ܟܐ ܦܝܫܝ ܟܘܪܬܐ ܡܝܬܐ. ܐܡܝܪܢ ܕܐܟܝ ܬܪܨܐ ܡܣܬܐ؟ ܐܢܐ ܟܘܪܬܐ ܚܝܐ ܐܬܝ ܠܗ ܠܐܟܐ، ܡܦܪܝ ܟܘܪܬܐ ܐܚܪܢܐ ܘܙܥܦܝ ܠܗ ܐܢܐ ܟܘܪܬܐ ܥܬܝܩܐ ܠܒܪܝܐ ܘܪܘܝܐ ܡܣܬܐ. ܐܡܝܪܢ ܐܝܬ ܟܘܪܬܐ ܚܝܐ ܡܢ ܡܣܬܐ ܒܠܚܘܕ ܐܝܟܐ ܒܣ ܐܝܬܢ؟ ܐܝܬ ܒܣ ܓܘ ܒܨܠܘܢܝܬܐ ܕܡܣܬܐ. ܒܬܪ ܡܐ ܕܦܠܛܝ ܠܫܛܚܐ ܕܓܠܕܐ ܟܐ ܦܝܫܝ ܟܘܪܬܐ ܕܝܗ ܡܝܬܐ. ܐܡܝܪܢ ܐܦ ܡܣܬܐ ܐܝܬ ܡܢܗ ܕܝܗ ܓܘܢ̈ܐ. ܚܙܝܬ ܚܕܟܡܐ ܡܢ ܙܐ ܟܘܡܐ ܪܒܐ، ܚܕܟܡܐ ܥܠܩܐ ܗܘܐܝ، ܚܕܟܡܐ ܙܪܥ. ܡܘܕܝ ܝܠܗ ܣܒܒ ܕܐܢܐ؟ ܐܦ ܬܡܐ ܐܝܬܠܢ ܗܘܠܐ ܕܡܝܠܢܝܢ، ܐܘ ܗܘܠܐ ܕܡܝܠܢܝܢ ܐܗܘ ܡܫܠܛܢ ܓܘ ܓܘܢܐ ܕܡܣܬܐ. ܕܐܟܝ ܓܠܕܐ، ܐܦ ܓܠܕܐ، ܐܡܝܪܢ ܚܙܝܬ ܚܕܟܡܐ ܓܠܕܐ ܕܝܗ ܐܣܡܪ ܪܒܐ، ܚܕܟܡܐ ܐܫܓܪ، ܚܕܟܡܐ ܚܢܛܝ. ܡܘܕܝ ܝܠܗ ܣܒܒ؟ ܗܘܠܐ ܟܝܡܝܐ ܡܝܠܢܝܢ. ܐܦ ܡܣܬܐ ܐܝܬܠܗ ܗܘܠܐ ܟܝܡܝܐ ܡܝܠܢܝܢ، ܐܘ ܡܚܟܡ ܒܓܘܢܐ ܕܡܣܬܐ. ܚܙܚ ܡܘܕܝ ܝܠܗ ܫܬܬܐ ܕܡܣܬܐ. ܡܢܕܝ ܩܕܡܝܐ، ܫܘܬܦܐ ܡܣܬܐ ܓܘ ܢܛܪܬܐ ܕܓܠܕܐ ܡܢ ܙܠܓܐ ܠܥܠ ܒܢܦܫܝܐ. ܐܦ ܡܣܬܐ، ܕܐܟܝ ܓܠܕܐ، ܟܐ ܫܒܩܐ، ܢܛܪܐ ܠܗ ܓܠܕܐ ܡܢ ܙܠܓܐ ܠܥܠ ܒܢܦܫܝܐ. ܢܛܪܬܐ ܥܠ ܦܝܫܬܐ ܕܓܘܫܡܢܝܬ̈ܐ ܐܘ ܩܘ ܪܚܫܐ ܒܪܝܐ ܕܥܝܢܘܟ ܘܢܚܝܪܘܟ. ܐܚܢܝ ܝܕܥܚ ܥܝܢܐ، ܐܢܐ ܬܠܦܦ̈ܐ ܐܬܝ ܠܗ ܚܕܪ̈ܘܢܐ ܕܥܝܢܐ ܝܢܐ، ܘܐܝܬܠܢ ܐܦ ܓܘ ܢܚܝܪܐ ܡܣܬܐ. ܡܘܕܝ ܝܠܗ ܝܘܬܪܢܐ ܕܡܣܬܐ ܒܐܢܐ ܬܪܝ ܕܘܟܬܢ̈ܐ؟ ܠܐ ܫܒܩܐ ܐܘ ܩܘ ܪܚܫܐ، ܠܐ ܫܒܩܐ ܐܘ ܩܘ حشرات، ܗܘܐ ܫܚܬܢܐ ܕܥܒܪ ܠܐ ܓܘ ܥܝܢܐ ܘܠܐ ܓܘ ܢܚܝܪܐ. ܘܐܝܬܠܢ ܪܒܐ ܡܢ ܬܕܥܝܬ̈ܐ ܓܘܫܡܐ ܕܝܗܝ ܝܠܗ ܡܛܘܪܣܐ ܡܢ ܡܣܬܐ. ܓܘܫܡܐ ܕܝܗܝ ܝܠܗ ܡܛܘܪܣܐ ܡܢ ܡܣܬܐ ܪܒܐ. ܫܘܠܐ ܕܐܝܐ ܡܣܬܐ ܡܘܕܝ ܝܠܗ؟ ܫܘܬܦܐ ܓܘ ܛܟܣܐ ܕܕܪܩ ܕܩܝܡܘܬܐ ܕܓܘܫܡܐ. ܕܐܟܝ؟ ܐܚܢܝ ܐܡܝܪܢ ܡܣܬܐ ܝܠܗ ܪܘܝܐ ܡܢ ܒܨܠܘܢܝܬܐ ܕܡܣܬܐ. ܕܐܝܟܐ ܝܠܗ ܪܘܝܐ؟ ܡܢ ܕܐܟܐ ܝܪܘܝܐ ܒܨܠܘܢܝܬܐ ܕܡܣܬܐ. ܡܘܕܝ ܐܝܬ ܕܒܝܫܐ ܒܐܝܐ ܒܨܠܘܢܝܬܐ؟ ܐܝܬ ܒܝܫܐ ܒܝܕܝ ܪ̈ܘܠܐ ܥܩܒܪܬܢܝ̈ܐ. ܐܡܝܪܢ ܐܝܡܢ ܕܩܢܙܝ ܐܢܐ ܪ̈ܘܠܐ ܥܩܒܪܬܢܝ̈ܐ، ܡܘܕܝ ܒܪܐ ܒܐܝܐ ܡܣܬܐ؟ ܐܝܐ ܡܣܬܐ ܟܐ ܟܠܝܐ. ܒܬܪ ܡܐ ܕܟܐ ܟܠܝܐ ܐܝܐ ܡܣܬܐ، ܟܐ ܫܒܩܐ ܗܘܐ ܫܚܝܢܐ ܚܕܪ̈ܘܢܐ ܕܕܐܘܐ ܓܠܕܐ. ܡܢ ܗܘܐ ܠܐܟܐ ܗܘܐ ܫܚܝܢܐ، ܬܘܩܠܐ ܓܘܝܐ ܕܘܫܡܐ ܦܐܫ ܢܛܝܪܐ، ܝܥܢܝ ܠܐ ܪܓܫܝ، ܝܥܢܝ ܫܒܩܝ ܠܗ ܕܪܓܐ ܕܚܡܘܬܐ ܕܘܫܡܐ ܡܛܟܣܬܐ. ܦܠܚܐ ܡܣܬܐ ܟܠܝܬܐ ܦܘܠܚܢܐ ܕܩܒܘܬܐ، ܒܐܣܪ ܦܘܚܐ ܫܚܝܢܐ ܚܕܪ ܓܘܫܡܐ. ܐܝܐ ܡܣܬܐ، ܐܝܐ ܪ̈ܘܠܐ ܥܩܒܪܬܢܝ̈ܐ ܐܡܝܪܢ ܐܝܡܢ ܕܩܢܙܝ ܡܣܬܐ ܟܐ ܟܠܝܐ. ܒܬܪ ܡܐ ܕܟܐ ܟܠܝܐ ܦܠܚܐ ܕܐܟܐ ساتر، ܕܐܟܐ ساتر ܩܐ ܓܠܕܐ، ܫܒܩܐ ܠܗ ܗܘܐ ܫܚܝܢܐ ܚܕܪ̈ܘܢܐ ܕܓܘܫܡܐ، ܝܥܢܝ ܓܘܫܡܐ ܕܠܐ ܪܓܫ ܒܩܪܬܐ. ܐܬܚ ܚܙܚ ܛܦܪܐ ܕܐܟܝ ܪܘܬ. ܚܙܝܐ ܓܘ ܕܐܘܐ ܐܣܟܝܡܐ ܐܝܐ ܝܠܗ ܡܣܬܐ، ܐܝܐ ܝܠܗ ܛܦܪܐ. ܚܙܚ ܛܦܪܐ ܡܢ ܕܐܝܟܐ ܝܪܘܝܐ. ܛܦܪܐ ܪܘܐ ܡܢ ܟܘܪܬܐ ܚܕ ܕܐܝܬ ܓܘ ܥܩܪܐ ܕܛܦܪܐ ܓܒ ܐܣܐ ܕܛܦܪܐ. ܐܝܐ ܝܠܗ ܛܦܪܐ. ܛܦܪܐ ܐܝܬ ܠܗ ܓܘܫܡܐ ܕܛܦܪܐ ܘܐܝܬ ܠܗ ܗܠܝܠܐ ܕܛܦܪܐ. ܛܦܪܐ ܕܐܟܝ ܝܪܘܝܐ؟ ܡܢ ܕܐܟܐ، ܡܢ ܥܩܪܐ ܕܛܦܪܐ. ܐܦ ܛܦܪܐ ܐܝܬ ܠܗ ܟܘܪܬܐ ܡܝܬܐ ܘܟܘܪܬܐ ܚܝܐ. ܡܘܕܝ ܥܒܕܝ ܐܢܝ ܟܘܪܬܐ ܚܝܐ ܐܢ ܐܬܐ ܠܗ ܠܐܟܐ؟ ܐܢܝ ܟܘܪܬܐ ܡܛܪܣܝ ܟܘܪܬܐ ܐܚܪܢܐ ܚܝܐ، ܘܙܥܦܝ ܠܗܢ ܟܘܪܬܐ ܐܚܪܢܐ ܠܒܪܝܐ ܘܪܝܚܐ ܛܦܪܐ. ܚܙܝ ܠܘܟܘܢ ܕܐܟܝ ܪܘܝܐ ܛܦܪܐ؟ ܡܢ ܥܩܪܐ ܕܛܦܪܐ. ܐܟܐ ܐܝܬ ܠܗ ܟܘܪܬܐ ܚܝܐ، ܐܢܝ ܡܛܪܣܝ ܟܘܪܬܐ ܐܚܪܢܐ، ܘܙܥܦܝ ܠܗ ܛܦܪܐ ܠܒܪܝܐ ܘܪܝܚܐ، ܝܢ ܙܥܦܝ ܠܗ ܟܘܪܬܐ ܡܝܬܐ ܠܒܪܝܐ ܘܪܝܚܐ ܛܦܪܐ. ܡܘܕܝ ܝܠܗ ܫܬܐ ܕܛܦܪܐ؟ ܐܚܢܝ ܝܕܥܚܢܝ ܛܦܪܐ ܐܝܬܠܢ ܓܘ ܐܝܕܐ ܘܓܘ ܐܩܠܐ، ܠܐ ܒܣ ܓܘ ܐܩܠܐ. ܚܕܪ̈ܘܢܐ، ܐܝܬܠܢ ܨܒܥܬܐ، ܪܫܐ ܕܐܢܐ ܨܒܥܬܐ ܐܝܬܠܢ ܛܦܪܐ. ܡܘܕܝ ܝܠܗ ܝܘܬܪܢܐ ܕܐܢܐ ܛܦܪܐ؟ ܝܘܬܪܢܐ ܕܐܢܐ ܛܦܪܐ ܡܘܕܝ ܝܠܗ؟ ܢܛܪܝ ܛܦܪܐ ܕܓܒܢܐ ܕܨܒܥܐ ܕܐܝܕܐ ܘܐܩܠܐ. ܐܚܢܝ ܪܒܐ ܓܗ̈ܐ ܚܙܝ مثلا ܐܝܡܢ ܕܩܝܬܐ ܐܩܠܢ ܝܢ ܐܝܕܢ، مثلا ܐܝܡܢ ܕܩܝܬܐ ܐܩܠܢ ܬܪܥܐ ܝܢ ܚܕ ܕܘܟܬܐ، ܟܐ ܪܓܫܚ ܡܪܥܐ ܚܝܠܢܐ ܪܒܐ. ܐܢ ܠܐ ܗܘܝ ܗܘܐ ܐܢܐ ܛܦܪܬܐ ܢܛܪܝ ܗܘܐ ܠܗ ܓܒܢܐ ܕܐܢܐ ܨܒܥܐ ܕܝܢ، ܒܪܓܫܚ ܗܘܐ ܒܡܪܥܐ ܪܒܐ ܚܝܠܢܐ. ܐܝܬ ܛܦܪܐ ܘܪܓܫܚ ܒܡܪܥܐ، ܐܢ ܠܐ ܗܘܝ ܛܦܪܐ ܒܪܓܫܚ ܗܘܐ ܒܡܪܥܐ ܪܒܐ ܚܝܠܢܐ. ܦܫܘܠܐ ܕܐܝܐ ܛܦܪܐ ܡܘܕܝ ܝܠܗ؟ ܟܐ ܢܛܪܐ ܓܒܢܐ ܕܐܢܐ ܨܒܥܐ ܕܐܩܠܐ ܘܕܐܝܕܐ. ܐܟܐ ܐܝܬܠܢ ܫܪܪ ܫܡܗ ܕܐܟܝ ܪܘܝܐ ܛܦܪܐ. ܦܘܢܝܐ ܕܝܗ ܝܠܗ ܠܐܟܐ، ܪܘܝܐ ܛܦܪܐ ܡܢ ܥܩܪܐ ܕܛܦܪܐ ܘܡܛܪܣܐ ܟܘܪܬܐ ܚܕܬܐ، ܙܝܦܝ ܠܗ ܟܘܪܬܐ ܥܬܝܩܐ ܠܒܪܝܐ ܘܦܝܫܐ ܛܦܪܐ ܝܪܝܟܬܐ ܘܡܛܪܣܐ ܠܝ ܛܦܪܐ ܚܕܬܐ. وطبعا ܠܐ ܒܣ ܓܘ ܐܩܠܐ، ܓܘ ܐܩܠܐ ܘܐܝܕܐ، ܗܕܟܐ ܪܘܝܐ ܛܦܪܐ. ܐܝܬܠܢ ܛܦܝܬܐ ܕܓܠܕܐ. ܐܦ ܓܠܕܐ ܕܐܟܝ ܐܝܢܝ ܗܕܡܐ ܓܘ ܦܓܪܐ ܕܒܪܢܫܐ ܝܠܗ ܥܪܝܨܐ ܠܚܪܒܐ. ܒܣ ܓܠܕܐ ܒܘܫ، لأن ܗܘ ܝܠܗ ܕܡܡܛܐ ܓܘܫܡܐ ܒܣܗܡܐ ܒܪܝܐ. ܐܦܢ ܕܡܛܝ ܚܪܒܐ ܠܓܠܕܐ، ܓܠܕܐ ܗܪ ܡܨܐ ܒܓܢܗ ܒܓܢܗ ܡܛܪܣ ܠܗ ܓܢܗ. ܒܣ ܐܝܢܐ ܐܝܬ ܚܕܟܡܐ ܢܟܝܢ̈ܐ ܟܐ ܡܛܝ ܒܓܠܕܐ، ܗܘܝ ܩܢܛܝܐ ܪܒܐ، ܗܘܝ ܡܡܛܝ خطورة ܪܒܐ ܠܓܠܕܐ. ܒܠܟܐ ܕܡܒܪܐ ܢܟܝܢ̈ܐ ܓܘ ܗܘܠܐ ܝܪܕܘܬܢܝܐ ܠܟܘܪܬܐ ܕܓܠܕܐ، سرطان ܕܓܠܕܐ. ܐܝܬܠܢ ܪܒܐ ܓܗ̈ܐ ܚܕܟܡܐ ܢܟܝܢ̈ܐ ܟܐ ܡܛܝ ܒܓܠܕܐ، ܟܐ ܡܐܬܪܝ ܗܘܠܐ ܝܪܕܘܬܢܝܐ. ܐܘ ܗܘܠܐ ܝܪܕܘܬܢܝܐ ܡܒܪܐ سرطان ܕܓܠܕܐ. ܘܪܒܐ ܓܗ̈ܐ ܐܦ ܓܠܕܐ ܟܐ ܡܐܬܪ ܐܝܡܢ ܕܒܪܐ ܚܕ خلل ܓܘ هرمونات. ܐܝܡܢ ܕܒܪܐ خلل ܓܘ هرمونات، ܓܠܕܐ ܟܐ ܡܛܝ ܚܪܒܐ ܒܝܕܝ ܕܐܟܝ؟ ܐܚܢܝ ܐܡܝܪܢ ܐܝܬܠܢ ܓܘ ܓܠܕܐ ܬܝܪ̈ܬܐ ܡܫܚܝ̈ܐ. ܫܘܠܐ ܕܐܢܐ ܬܝܪ̈ܬܐ ܡܫܚܝ̈ܐ ܡܘܕܝ ܝܠܗ؟ ܐܡܝܪܢ ܟܐ ܡܪܦܝ ܡܫܚܐ. ܐܢ ܗܘܐ ܠܗ خلل ܓܘ هرمونات، ܐܢܐ ܬܝܪ̈ܬܐ ܡܫܚܝ̈ܐ ܩܝܡܝ ܡܪܦܘܝܐ ܡܫܚܐ ܙܘܕܢܐ. ܡܢ ܡܪܦܝ ܡܫܚܐ ܙܘܕܢܐ، ܐܢܐ ܐܢܒܘܒ̈ܐ ܕܡܦܠܛܝ ܠܗ، ܐܡܝܪܢ ܐܢܐ ܬܝܪ̈ܬܐ ܡܫܚܝ̈ܐ ܓܘ ܓܠܕܐ ܝܠܗ، ܗܝ ܡܪܦܝ ܡܫܚܐ، ܟܐ ܫܒܩܝ ܠܗ ܡܣܬܐ ܕܗܘܝܐ ܪܟܝܟܬܐ ܘܐܦ ܓܠܕܐ ܕܗܘܐ ܪܟܝܟܐ. ܐܦ ܐܘܐ ܡܫܚܐ ܠܐ ܫܒܩܝ إنه ܡܝ̈ܐ ܕܥܒܪܝ ܓܘܝܐ ܕܓܠܕܐ. ܦܡܢ ܗܘܐ خلل ܓܘ هرمونات، ܐܢܐ ܬܝܪ̈ܬܐ ܡܫܚܝ̈ܐ ܠܐ ܩܝܡܝ ܦܠܚܐ ܥܕܠ. ܡܢ ܠܐ ܩܝܡܝ ܦܠܚܐ ܒܐܘܪܚܐ ܬܪܝܨܬܐ، ܡܪܦܝ ܟܡܝܘܬܐ ܪܒܐ ܓܘܪܬܐ ܡܢ ܡܫܚܐ. ܘܐܢܐ ܐܢܒܘܒ̈ܐ ܕܡܦܠܛܝ ܗܘܘ ܠܡܫܚܐ، ܕܡܡܛܝ ܗܘܘ ܠܡܫܚܐ مثلا ܠܡܣܬܐ ܐܘ ܒܪܝܐ ܕܓܠܕܐ، ܩܝܡܝ ܕܒܪܐ. ܡܢ ܩܝܡܝ ܕܒܪܐ، ܟܠ ܡܫܚܐ ܦܐܫ ܬܡܐ. ܐܢܐ ܬܝܪ̈ܬܐ ܡܫܚܝ̈ܐ ܩܝܡܝ ܡܪܦܘܝܐ ܡܫܚܐ ܪܒܐ. ܦܡܫܚܐ ܦܝܫ ܬܡܐ ܟܡܝܬܐ ܪܒܐ ܪܦܬܐ، ܕܘܪܝ ܐܢܐ ܐܢܒܘܒ̈ܐ، ܡܢ ܕܘܪܝ ܐܢܐ ܐܢܒܘܒ̈ܐ ܦܝܫܐ ܠܗܘܬܐ، ܝܥܢܝ ܦܝܫܝ التهاب، ܘܐܘܐ التهاب ܡܛܪܣ بكتيريا، ܡܢ ܛܪܣ بكتيريا ܦܠܛܝ ܒܪܙܪܥܐ ܕܥܠܝܡ̈ܐ، ܝܥܢܝ ܦܠܛܝ حب الشباب. ܕܐܟܝ ܛܪܣܝ ܐܢܐ حب الشباب؟ ܝܗܒܝ خلل ܓܘ ܗܪܡܘܢܐ، ܚܙܝܬܘܢ ܓܘ ܡܫܩܠܐ ܕܟܡܝܠܘܬܐ، بعدين ܒܬ ܫܩܠܚ ܠܗ، ܚܙܝܬܘܢ ܦܨܠܐ ܕܒܪܢܫܐ ܟܐ ܡܫܚܠܦ، ܟܐ ܒܪܝ ܚܕ ܡܫܚܠܦܐ، ܟܐ ܦܠܛܝ مثلا حب الشباب ܓܘ ܦܬܐ. ܕܐܟܝ ܝܠܗ ܦܠܛܐ ܐܢܐ حب الشباب؟ لأن ܓܘ ܕܐܝܐ ܡܫܩܠܐ ܕܟܡܝܠܘܬܐ ܟܐ ܒܪܐ خلل ܓܘ هرمونات. ܡܢ ܒܪܐ خلل ܓܘ هرمونات، طبعا ܐܢܐ ܐܘܐ خلل ܓܘ هرمونات ܠܐ ܒܣ مأثر ܓܘ ܓܠܕܐ، مأثر ܓܘ ܪܒܐ ܕܘܟܬܢ̈ܐ ܐܚܪ̈ܢܐ، ܒܣ ܐܚܢܢ ܕܝܘܚ ܡܨܘܬܐ ܠܓܠܕܐ. ܐܢܝ ܬܝܪ̈ܬܐ ܡܫܚܬܝ ܠܗ ܓܘ ܓܠܕܐ، ܠܐ ܩܝܡܝ ܦܠܚܐ ܥܕܠ، ܩܝܡܝ ܡܪܦܘܝ ܟܡܝܬܐ ܪܒܐ ܡܢ ܡܫܚܐ، ܐܘ ܡܫܚܐ ܠܐ ܦܠܛ ܒܪܝܐ، ܩܝܡܝ ܐܢܒܘܒ̈ܐ ܐܢ ܕܦܠܛܝ ܠܡܫܚܐ ܠܒܪܝܐ ܕܓܠܕܐ. ܦܡܢ ܦܐܫ ܬܡܐ ܡܫܚܐ ܪܒܐ، ܒܪܐ التهاب، ܐܘ التهاب ܡܛܪܣ بكتيريا، ܐܘ بكتيريا ܫܒܩܝ ܕܦܠܛܝ ܒܪܙܪܥܐ ܕܥܠܝܡ̈ܐ. ܒܪܙܪܥܐ ܕܥܠܝܡ̈ܐ ܐܡܪܢ ܡܘܕܝ ܝܠܗ؟ ܝܠܗ ܐܢܐ حب الشباب ܕܦܠܛܝ ܠܦܬܐ. ܐܡܪܢ ܐܚܢܝ ܪܒܐ ܓܗ̈ܐ ܓܠܕܐ ܟܐ ܡܛܚ ܚܪܒܐ ܒܐܝܕܗ، ܒܣ ܓܠܕܐ ܡܨܐ ܒܓܢܗ ܒܓܢܗ ܛܪܣ ܠܗ ܚܕܐ ܓܗܐ ܐܚܪܬܐ ܓܢܗ، لأن ܐܡܪܢ ܐܝܬ ܓܘ ܕܝܗ ܟܘܪ̈ܬܐ ܡܝ̈ܬܐ ܘܟܘܪ̈ܬܐ ܚܝ̈ܐ، ܐܢܐ ܟܘܪ̈ܬܐ ܚܝ̈ܐ ܫܒܩܝ ܚܕܐ ܓܗܐ ܐܚܪܬܐ ܕܓܠܕܐ ܕܐܪ ܠܐܣܟܡܐ ܩܕܡܝܐ. ܕܐܟܝ ܦܐܫ ܚܬܡܬܐ ܕܓܠܕܐ؟ ܐܝܬܠܢ ܐܚܢܝ ܪܒܐ ܓܗ̈ܐ مثلا ܐܝܡܢ ܕܦܪܡܐ ܚܕ ܕܘܟܬܐ ܕܐܝܕܢ ܝܢ ܐܩܠܢ، ܚܠܨ ܒܬܪ ܚܕ فترة ܚܕܐ ܓܗܐ ܐܚܪܬܐ ܕܐܪ ܓܠܕܐ ܕܐܟܝ ܩܕܡܝܐ، ܝܥܢܝ ܩܝܡ جرح. ܕܐܟܝ ܝܠܗ ܩܝܡܐ ܐܘܐ جرح؟ ܕܐܟܝ ܝܠܗ ܩܝܡܐ ܐܘܐ ܨܠܦܐ؟ ܡܘܕܝ ܒܪܐ؟ ܕܚܙܝܐ ܕܐܘܐ ܓܠܕܐ ܒܪܐ ܠܗ ܚܕ، ܕܐܟܝ ܕܐܡܪܚ ܦܪܡ ܠܗ ܐܘܐ ܓܠܕܐ ܠܐ، ܒܚܕ ܡܢܕܝ. ܡܘܕܝ ܒܪܐ؟ ܒܨܠܐ ܕܡܐ. ܒܬܪ ܡܐ ܕܚܢܩܝ ܨܠܐ ܕܡܐ، ܚܙܝ ܕܡܐ ܒܪܙ. ܕܐܟܝ ܝܠܗ ܒܪܙܐ؟ ܘܠܗ ܩܫܝܐ. ܡܘܕܝ ܝܠܗ ܩܫܝܐ؟ ܕܠܐ ܒܪܐ ܪܒܐ نزيف ܕܡܐ. ܩܕܡܝܐ ܚܕܟܡܐ نزف، ܚܪܬܐ ܟܠܐ ܐܘܐ نزيف. ܕܐܟܝ ܝܠܗ ܟܠܝܐ؟ لأن ܐܟܐ ܕܡܐ ܗܘܠܗ ܩܫܝܐ. ܐܝܡܢ ܕܩܫܐ ܠܐ ܫܒܩ ܥܒܪܝ ܪܒܐ جراثيم ܠܐܟܐ. ܚܙܝܬܘܢ مثلا ܐܝܡܢ ܕܦܪܡܐ ܚܕ ܕܘܟܬܐ، ܐܡܪܝ ܝܠܐ ܓܠܕܐ ܓܠܕܐ ܡܥܩܡܚ ܠܗ، ܠܐ، على مود ܠܐ ܥܒܪܝ جراثيم، ܠܐ ܥܒܪܝ بكتيريا ܓܘܗ. ܡܢ ܥܒܪܝ بكتيريا وجراثيم احتمال ܡܡܛܝ ܚܕ ܚܪܒܐ ܪܒܐ ܓܘܪܐ ܠܓܠܕܐ. ܦܒܬܪ ܡܐ ܕܩܫܐ ܕܡܐ، ܡܘܕܝ ܐܟܐ ܩܫܐ ܕܡܐ؟ ܠܐ ܫܒܩ بكتيريا ܕܥܒܪܝ ܠܓܘܝܐ ܕܓܠܕܐ. ܒܬܪ ܡܐ ܐܡܪܢ ܠܐ ܫܒܩܝ بكتيريا ܕܥܒܪܝ ܓܘܝܐ ܕܓܠܕܐ، ܒܬܪ ܡܐ ܕܩܫܐ ܕܡܐ، ܐܬܝ ܟܘܪ̈ܬܐ ܦܠܫܐ ܕܪܩܘܒܠ بكتيريا. أكيد ܐܝܡܢ ܕܦܪܡ ܠܗ ܠܐܟܐ، ܗܪ ܥܒܪܗ ܚܕܟܡܐ ܡܢ بكتيريا ܓܘܝܐ ܕܓܠܕܐ. ܦܡܘܕܝ ܒܐܬܝ؟ ܟܘܪ̈ܬܐ ܒܩܝܡܝ ܒܥܒܕܝ ܦܠܫܐ ܡܢ ܕܐܢܐ بكتيريا، ܠܐ ܫܒܩܝ ܐܚܪܢܐ ܕܥܒܪܝ ܓܠܕܐ ܘܡܚܪܒܝ ܚܕܟܡܐ ܪܒܐ ܡܢ ܓܠܕܐ. ܚܙܝܬܘܢ مثلا ܚܕܟܡܐ ܕܗܢ ܐܝܡܢ ܕܒܪܐ ܚܕ جرح ܓܘ ܐܝܕܐ ܘܠܐ ܕܪܚ ܒܠܐ، ܐܘܐ جرح احتمال ܡܠܬܗܒ ܘܠܐ ܒܣܡ ܓܠܕܐ، لأنه ܫܒܝܩܐ ܝܠܗ ܗܕܟ، ܫܒܝܩܐ فرصة ܕبكتيريا ܕܥܒܪܝ ܓܘ ܓܠܕܐ ܘܡܚܪܒܝ ܠܗ ܓܠܕܐ ܕܝܢ. ܦܐܟܐ ܟܐ ܐܬܝ ܟܘܪ̈ܬܐ ܦܠܫܐ ܕܪܩܘܒܠ ܕܐܢܐ بكتيريا ܘܠܐ ܫܒܩܝ ܕܥܒܪܐ بكتيريا ܠܐܟܐ. ܡܘܕܝ ܒܪܐ؟ ܐܝܡܢ ܕܐܟܐ ܠܗܘܝܐ ܚܕ ܦܪܡܬܐ ܕܐܘܐ ܛܘܦܣܐ، ܡܘܕܝ ܒܪܐ؟ ܐܢܐ ܟܘܪ̈ܬܐ ܦܝܫܝ ܡܝ̈ܬܐ. بما إنه ܐܚܢܝ ܐܝܬܠܢ ܟܘܪ̈ܬܐ ܚܝ̈ܐ ܓܘ ܓܠܕܐ، ܐܢܐ ܟܘܪ̈ܬܐ ܡܝ̈ܬܐ ܦܝܫܝ ܡܫܘܚܠܦܐ ܒܟܘܪ̈ܬܐ ܐܚܪ̈ܢܐ ܚܝ̈ܐ. ܕܐܟܝ؟ ܒܪܐ ܦܘܠܓܐ ܟܘܪܬܢܝܐ، ܝܥܢܝ ܟܘܪܬܐ ܡܛܪܣܐ ܟܘܪ̈ܬܐ ܐܚܪ̈ܢܐ ܒܘܫ ܪܒܐ. ܐܚܢܝ ܐܝܬܠܢ ܪܒܐ ܟܘܪ̈ܬܐ ܠܐܟܐ، ܦܐܢܐ ܟܘܪ̈ܬܐ ܚܝ̈ܐ ܒܪܐ ܦܘܠܓܐ ܟܘܪܬܢܝܐ ܓܘܝܗܝ ܘܡܛܪܣܝ ܟܘܪ̈ܬܐ ܐܚܪ̈ܢܐ ܚܕܬܐ. ܘܒܬܪ ܡܐ ܕܥܒܪܐ ܚܕ ܥܕܢܐ ܒܚܙܝ ܕܐܘܐ ܨܠܦܐ، ܝܥܢܝ ܐܘܐ ܚܬܡܐ، ܐܘܐ ܨܠܦܐ ܒܚܬܡ، ܐܘܐ جرح ܒܚܬܡ، ܩܝܡ، ܒܣ مجرد ܦܐܫ ܫܘܦܐ ܕܝܗ ܚܕ أثر، ܚܕ ܠܟܐ. ܚܕܐ ܓܗܐ ܐܚܪܬܐ ܡܛܪܣ ܟܘܪ̈ܬܐ ܚܕܬܐ ܗܠ ܐܝܓܗ ܕܐܙܠ ܐܘܐ ܠܟܐ. أكيد ܐܢ ܗܘܐ ܐܘܐ جرح ܪܒܐ ܓܘܪܐ، ܦܐܫ ܠܟܐ ܫܘܦܐ ܕܝܗ ܚܕܟܡܐ، ܒܣ ܐܢ ܗܘܐ ܙܥܘܪܐ، ܗܝܕܝ ܗܝܕܝ ܟܘܪ̈ܬܐ ܩܝܡܝ ܐܢܐ، ܐܝܟ ܕܦܝܫ ܠܗ جرح ܦܝܫ ܠܗ ܟܘܪ̈ܬܐ ܡܝ̈ܬܐ. ܗܝܕܝ ܗܝܕܝ ܐܬܝ ܟܘܪ̈ܬܐ ܐܚܪ̈ܢܐ ܚܝ̈ܐ ܫܘܦܝ، ܘܕܠܐ ܦܐܫ ܟܘ ܠܟܐ. ܒܣ ܐܢ ܗܘܐ ܚܕ ܨܠܦܐ ܪܒܐ ܓܘܪܐ، ܪܒܐ ܡܢ ܟܘܪ̈ܬܐ ܒܕܗܝ ܕܘܟܬܐ ܡܝܬܝ ܘܗܪ ܦܐܫ ܚܕܟܡܐ ܠܟܐ. ܒܣ ܐܢ ܗܘܐ ܙܥܘܪܐ، ܕܥܪ ܚܕܐ ܓܗܐ ܐܚܪܬܐ ܓܠܕܐ ܠܐܣܟܡܐ ܩܕܡܝܐ. ܚܙܝܬܘܢ ܚܕܟܡܐ ܕܘܟܬܢ̈ܐ مثلا ܟܐ ܦܪܡܝ ܐܩܕܝ، ܠܐ ܦܐܫ أثر، لأن ܝܥܢܝ ܡܢܕܝ بسيط ܗܘܐ، ܝܥܢܝ ܡܝܬܝ ܟܘܪ̈ܬܐ ܒܣ ܠܐ ܒܥܘܡܩܐ ܘܝܥܢܝ ܚܕ ܡܢܝܢܐ ܪܒܐ ܒܨܘܪܐ. ܒܣ ܐܢ ܗܘܐ ܚܕ أثر ܪܒܐ ܓܘܪܐ، ܟܐ ܡܝܬܝ ܟܡܝܬܐ ܪܒܐ ܡܢ ܟܘܪ̈ܬܐ، ܦܒܥܝܐ ܠܗ ܚܕ ܥܕܢܐ ܪܒܐ ܝܪܝܟܬܐ ܝܠܐ ܒܕܐܪ ܓܠܕܐ ܠܐܣܟܡܐ ܩܕܡܝܐ. ܐܬܚ ܠܬܢܝܬܐ ܕܣܗܡܐ، ܬܢܝܬܐ ܕܚܫܩܬܐ ܘܡܣܬܟܠܢܘܬܐ. ܟܬܘܒ ܣܠܓܣܘܟ ܡܝܕܥܬܐ ܠܟܠ ܡܢ ܚܫܩܬܐ ܕܐܬܝ، ܬܘܩܢܐ ܟܣܝܐ، ܐܕܡܬܐ ܘܩܠܦ ܐܢܐ ܟܬܝܒܬܘܢ تعاريف ܕܝܗܝ. ܦܪܡܝܬܐ ܕܪܢܝ ܪܫܝܐ، ܟܠ ܡܐ ܕܐܬܐ ܫܬܐ ܕܓܠܕܐ ܫܒܘܩ ܡܢ، ܦܘܢܝܐ ܝܠܗ ܓܡܠ، ܙܝܥܬܐ، ܓܘܫܡܐ. ܐܙܠܚ ܫܘܐܠܐ ܕܚܡܫܐ. ܐܢܐ واضح ܝܠܗ ܕܩܡ ܫܪܚܢ ܬܪܝ ܛܒܩ̈ܐ ܕܓܠܕܐ، ܩܠܦܬܐ ܘܐܕܡܬܐ، ܕܐܟܝ ܪܘܝܐ ܡܣܬܐ ܘܛܦܪܐ، ܐܦܢ ܝܠܗ ܠܐܟܐ. ܐܟܐ ܪܘܝܐ ܛܦܪܐ، ܗܘ ܝܠܗ ܦܘܢܝܐ ܕܐܟܝ ܪܘܝܐ ܛܦܪܐ، ܐܦ ܐܟܐ ܕܐܟܝ ܬܪܨܐ ܡܣܬܐ، ܐܡܪܢ ܪܘܝܐ ܓܘ ܕܒܨܠܘܢܝܬ ܡܣܬܐ، ܬܡܐ ܫܪܝܐ ܛܦܪܐ، ܒܐܟܠܬܐ ܡܣܬܐ ܘܪܝܚܐ. ܫܘܐܠܐ ܕܚܡܫܐ، ܫܡܗ ܕܐܟܝ ܦܝܫ ܚܬܡܐ ܕܨܠܦܐ، ܦܘܢܝܐ ܕܝܗ ܝܠܗ ܐܘܐ ܐܣܟܝܡܐ. ܐܘܐ ܚܕ ܘܬܪܝ ܝܠܗ ܦܘܢܝܐ ܕܐܟܝ ܦܝܫܐ ܚܬܡܬܐ ܓܘ ܓܠܕܐ، ܝܥܢܝ ܐܝܡܢ ܕܒܪܐ ܚܕ جرح ܕܐܟܝ ܐܘܐ جرح ܫܝܡ. ܐܙܠܚ ܠܬܢܝܬܐ ܕܦܣܘܩܐ. ܡܢ ܪܬܘܟܠ ܟܠ ܡܢ ܚܫܩܬܐ ܡܣܬܟܠܢܘܬܐ ܐܬܝ ܐܢܝ ܝܠܗ تعاريف ܚܪܬܐ ܟܬܒܝܬܘܢ ܠܗܘܢ. ܐܙܠܚ ܦܪܡܝܬܐ ܕܪܢܝܐ ܪܫܝܐ، ܓܘܒܝܐ ܡܢ ܣܓܝܐ. ܫܘܐܠܐ ܕܫܒܥܐ. ܐܝܢܝ ܡܢ ܠܝܣܬܐ ܕܐܬܝ ܡܒܝܢܝ ܡܕܪܟܬܐ ܕܛܟܣܬܐ ܕܓܘܫܡܐ، ܦܘܢܝܐ ܕܝܗ ܝܠܗ ܓܡܠ. ܫܘܐܠܐ ܕܬܡܢܝܐ، ܬܘܩܢܐ ܟܣܝܐ، ܡܘܕܝ ܝܠܗ، ܡܘܕܝ ܝܗܘܐ ܫܘܬܦ ܓܘ ܛܟܣܬܐ ܕܚܡܘܬܐ ܕܓܘܫܡܐ، ܝܥܢܝ ܦܘܢܝܐ ܕܝܗ ܝܠܗ ܐܠܦ. ܫܘܐܠܐ ܕܬܫܥܐ، ܬܪܬܝܢ ܛܒܩ̈ܐ ܕܓܠܕܐ ܝܠܗ، ܦܘܢܝܐ ܕܝܗ ܝܠܗ ܓܡܠ، ܩܠܦܬܐ، ܐܕܡܬܐ. ܐܙܠܚ ܠܫܘܐܠܐ ܕ10. ܡܐ ܝܠܗ ܐܟܕ ܢܚܝܢܐ ܕܬܥܒܕܝ ܓܘ ܓܠܕܐ؟ ܦܘܢܝܐ ܕܝܗ ܝܠܗ ܡܨܝ ܒܘܠܒܠܐ ܓܘܗܘܠܐ ܝܪܬܘܬܢܝܐ ܓܘ ܟܘܪܬܐ ܕܓܠܕܐ ܕܡܥܒܕܝ ܠܣܪܛܢ ܕܓܠܕܐ. ܐܝܐ ܚܕ. ܬܪܝ، ܐܢ ܡܦܪܝ ܬܝܪܬܐ ܡܫܚܝܐ ܓܘ ܓܠܕܐ ܟܡܝܘܬܐ ܪܒܬܐ ܡܢ ܡܫܚܐ، ܡܥܒܕܝ ܠܕܒܪܬܐ ܕܒܨܠܘܢܝܬܐ ܕܡܣܬܐ، ܡܐ ܕܡܥܒܕ ܒܪܙܪܥܐ ܕܥܠܝܡ̈ܐ. ܫܘܐܠܐ ܕ11، ܕܐܟܝ ܡܢܗܪ، ܕܐܟܝ ܩܝܡܐ ܡܣܬܐ ܒܛܟܣܬܐ ܕܕܪܟ ܕܚܡܘܬܐ ܕܓܘܫܡܐ؟ ܦܘܢܝܐ، ܩܢܕܝ ܥܩܒܪܝܬܐ ܙܥܘܪ̈ܐ ܡܛܝ ܒܨܠܘܢܝܬܐ ܕܡܣܬܐ، ܫܒܩܝ ܠܟܠܝܬܐ ܕܡܣܬܐ، ܘܦܠܚܐ ܡܣܬܐ، ܟܠܝܐ ܡܣܬܐ، ܫܒܩܐ ܠܗܘܐ ܫܚܝܢܐ ܚܕܪ̈ܘܢܐ ܕܓܘܫܡܐ.